ܐܢ ܩܝܡ ܠܘܟ ܚܕ ܝܘܡܐ ܡܒܕܠܐ، ܘܪܓܫ ܠܘܟ ܩܕ ܠܐ ܝܘܬ ܒܪܝܫܐ ܒܐܘܪܚܐ ܕܒܚܫܒܐ ܕܓܪܓ ܗܘܝܬ ܒܪܝܫܐ، ܝܥܢܝ ܬܚܡܢܐܝܬ ܠܐ ܝܘܬ ܛܒܐ، ܣܩܝܛܐ ܝܘܬ. ܝܘܡܘܟ ܠܐ ܝܠܗ ܫܟܠ ܠܘܟ، ܠܐ ܝܘܬ ܒܥܝܢ، ܡܫܚܠܦ ܠܗ ܬܚܡܢܬܘܟ، ܝܥܢܝ ܡܫܚܠܦ ܠܗ ܡܘܚܘܟ. ܘܐܢ ܚܫܒܬ ܩܕ ܠܐ ܡܨܬ، ܡܫܚܠܦ ܠܗ ܡܘܚܘܟ ܚܕܐ ܓܗܐ ܐܚܪܬܐ. ܚܙܝ ܐܢ ܒܪܢܫܐ ܠܐ ܡܨܐ ܡܫܚܠܦ ܬܚܡܢܬܗ ܝܢ ܡܘܚܗ، ܠܐ ܡܨܐ ܡܫܚܠܦ ܠܗ ܓܢܗ. ܘܐܢ ܠܐ ܡܨܐ ܠܗ ܡܫܚܠܦ ܠܗ ܓܢܗ، ܠܐ ܡܨܐ ܡܫܚܠܦ ܟܘ ܡܢܕܝ. ܚܝܘܬܐ ܝܠܗ ܫܚܠܦܢܬܐ. ܟܠ ܚܕ ܡܢܕܝ ܫܚܠܘܦܐ ܝܠܗ، ܘܕܝܪܐ ܡܬܓܒܘܪܐ ܝܠܗ ܓܢܗ ܒܚܕܐ ܐܘܪܚܐ ܚܕܬܐ. ܪܒܐ ܐܢܢܩܝܬܐ ܝܠܗ ܩܕ ܐܢܫܐ ܗܘ ܡܢܕܝ ܝܕܥ ܠܗ، ܘܗܘܐ ܡܢܗ ܕܐܝܐ ܬܚܡܢܬܐ، ܗܘܐ ܡܢܗ ܕܐܘܐ ܫܘܚܠܦܐ ܕܝܠܗ ܚܕܚܘܬܐ ܓܘ ܟܝܢܝܘܬܐ، ܓܘ ܒܪܢܫܝܘܬܐ، ܓܘ ܫܡܝܐ ܘܐܪܥܐ، ܒܝܠ ܟܘܟܒ̈ܐ ܘܣܗܪܐ، ܒܝܠ ܝܘܡܢ̈ܐ ܕܝܪܚܐ، ܐܝܬ ܫܘܚܠܦܐ ܘܚܕܬܬܐ، ܓܪܒ ܗܘܝܬ ܡܢܗ.